ভৌনী শ্রাবণী ভৌনী শ্রাবণী ভৌনী এ ভৌনী শ্রাবণী তু কোଉଠି ଥିଲୁ ତୋତେ ଏତେବେଳେ ନା ମୁଁ ଡାକୁଛି ତୁ କେମିତି ମୋ ପାଖକୁ ଆସିଲୁନି ଆରେ ଦେ ମୁଁ ମୋ ସାଙ୍ଗମାନଙ୍କ ସହିତ ଖେଳୁ ଖେଳୁ ଡେରି ହେଇଗଲା ବୋଲି ତୁ ମୋ ଉପରେ ରାଗିଛୁ। ଆରେ ମୁଁ ଠିକ୍ ଜାଣିଛି ତୁ ତୋ ସାଙ୍ଗସାଥି ମାନେ ଖାଲି ଖେଳୁଥିବୁ ମୋ ସହିତ ତୁ ଖେଳିବୁନି ଆଜି ସତରେ ମୁଁ ଆଜି ତୋ ସହିତ ମୁଁ ଜମା କଥା ହେବିନି କଟି କଟି କଟ ଆଲୁ ଏ ମାନିନି ଦେ ତୁ ପରା ମୋର ସୁନା ଭଉଣୀ ତୁ କ'ଣ ମୋ ଉପରେ ରାଗିଛୁ? ହଉ ବାବା ଆଜିଠାରୁ ମୁଁ ମୋ ସାଙ୍ଗମାନଙ୍କ ସହିତ ଜମାରୁ ବି ଖେଳିବା ପାଇଁ ଯିବିନି। ଆଜି ନା ମୁଁ ତୋ ସହିତ ଏଇ ରାଜପ୍ରସାଦ ଖେଳିବି। କାହିଁକି ରାଗୁଛୁ କହିଲୁ? ଆରେ ତୁ ସତରେ ମୋ ସହିତ ଖେଳିବୁ? ଆରେ ମୁଁ ତୋ ସହିତ ନିଶ୍ଚୟ ଖେଳିବି। ସତରେ? ଖେଳି ହଁ ଆମେ କି ଖେଳ ଖେଳିବା? କି ଖେଳ ଖେଳିବା? ଏ ଭଉଣୀ ଜାଣିଛୁ ନା କାଳୁକୁ ରାଜ ଆମେ ନା ସେ ବହୁଚୋରି ଖେଳ ଖେଳିବା। ବହୁଚୋରି ଖେଳିବା? ହଁ ଆରେ ତା ସହିତ ଆମେ ଲୁଚକାଳି ମଧ୍ୟ ଖେଳିବା। ନା ବାବା ନା ତୁ ଲୁଚକାଳି ଖେଳିଲା ବେଳକୁ ତୁ ମୋତେ ଏମିତି ଚିମୁକି ଦଉ ମୋତେ ଭଲ ଲାଗେନି ମୁଁ ଲୁଚକାଳି ତୋ ସହ ଖେଳିବିନି। ଠିକ୍ ଅଛି ମୁଁ ତୋ କଥାରେ ରାଜି। ଚାଲ ଆମେ ଏଇ ରାଜପ୍ରସାଦରେ ଏବେ ଆମେ 2 ଜଣ ଭଉଣୀ ଖେଳିବା ଲୋ ଭଉଣୀ। ହଲେ ଭଉଣୀ ঝরি যায় বরসা পানি খেলিবা আমি 2 ভউনি খেলিবা আমি 2 ভউনি হাসি শ্রাবণী ঝরি যায় বরসা পানি খেলিবা আমি 2 ভউনি খেলিবা আমি 2 ভউনি। ଶୁଣିଛୁ ନା ହଁ ଗୋଟେ ବଗିଚାରେ 2ଟି ଫୁଲା କେଉଁ ଦେବ ତାର ମୂଳ ମୂଳା ଗୋଟେ ଦେବତାରେ 2ଟି ଫୁଲା କେଉଁ ଦିବା ତାର ମୂଳ ମୂଳା ପାଦରେ ନୁପୁର ତାଳକୁ ଘୁଙ୍ଗୁର ହାତରେ ଲଗିଛି ଆତରା ହେଇଗଲା ମତେ ସାତରା ସତୀ ଶ୍ରାବଣୀ শ্রাবণী ঝরি যায় বরসা পানি খেলিবা আমি 2 ভউনি খেলিবা আমি 2 ভউনি।
ଖେଳ ଖେଳିଲି କେତେ ମଜା ଲାଗିଲା ନା। ହଁ ମତେ ତ ନା ବହୁତ ମଜା ଲାଗିଲା। ହେଲେ ଭଉଣୀ ଆମେ ତ ଖେଳିଲେ ନିଶ୍ଚୟ, ହେଲେ ପିତାମାତାକୁ ଆମେ ଏଇଠି ଅଭିଜ୍ଞ କରିବା ଭଉଣୀ। ସତରେ ତ ଆମେ ଖେଳୁ ଖେଳୁ ମାତା ପିତାଙ୍କ କଥା ଭୁଲି ଯାଇଛେ। ହଁ ଚାଲ ଆମେ ମାତା ପିତାକୁ ଏଇଠି ବସି ଅପେକ୍ଷା କରିବା। ଠିକ ଅଛି ଲୋ ଭଉଣୀ। माता पिता आम्हाला प्रणाम घ्या करंतु। उठ उठ श्रावणी मालिनी। अरे माँ तुम्हें खेलिबाकू जाइछ जे जाइछ, हेले सूर्य अस्त होइलाणी, तुम घर को काहे फेरुन? देखु ना पिता ए माने जिद कला बोली मु ता सहित टिके खेलुथिली, हेले जानिछ ए ना मते जाने शुणी सतरी तले पकई देइछि। ना पिता ना से मिछेटा से मिछ कहूची पिता। अरे माँ मालिनी पिता तुम्हें दुई जन जदि सबुदिन एमती खेलुछ आओ खेलु खेलु तुम्हें कहीं एमती कली झगड़ा हेले पिता आउ जानिछ ए ना मो सब खाइबा को सब खाई देइछि। ना पिता से मिछ कहूची। अरे माँ मालिनी पिता वो सुनाटा परा तू कहीं ताकू खाइबा को दौनी रो माँ। पिता पिता माने को तुम सुना झियो मु कोन किछि भी नुह। नहीं लो माँ तू भी छुना झला ए मसरा भणी ए तू कौन कहूछ रे माँ? तुम्हें दे जण होछ गोटे बगीचार फूल। हाँ माँ नाई माँ नाई पिता सब बिले माने को अधिक भल पाती मु तो तांकर किछि भी नुह। ए मसरा भणी अरे श्रावणी नहीं मु तुम सहित जमार भी कथा हेबिनी। नहीं लो बा तू सबित कहना। अरे मो सुनाटा परा तू जदि रुसिबो ताहेले नारी बा। अरे मालिनी श्रावणी तू समिति रुसना न माँ मालिनी। पिता रुसना रुसना झियालो मोर अभिमानिनी लो मोर अभिमानिनी श्रावणी।